ܘܒܣܝܡܬܢ ܡܘܚܒ̈ܐ ܟܠ ܐܝܟܐ ܕܝܬܘܢ. ܩܒܠܘܢ ܟܠ ܚܘܒܐ، ܟܠ ܐܝܩܪܐ ܡܢ ܦܪܣ ܚܙܘܐ ܕܐܫܘܪ ܢܘܗܕܪܐ، ܓܘ ܚܕܐ ܚܠܩܬܐ ܐܚܪܬܐ ܚܕܬܐ ܡܢ ܚܘܪܙܢ ܫܒܘܥܝܐ ܡܬܘ̈ܬܢ. ܡܬܢ ܩܐ ܕܐܗܐ ܫܒܘܥܐ ܚܙܝܢ̈ܐ ܡܝܩܪ̈ܐ، ܝܠܗ ܡܬܐ ܕܒܕܪܫ ܝܢ ܒܝܬ ܕܪܫܐ. ܫܡܐ ܐܝܟ ܕܚܙܝܐ ܝܬܘܢ ܝܠܗ ܚܕ ܫܡܐ ܐܬܘܪܝܐ ܡܢ ܒܝܬ ܕܪܫܐ ܝܢ ܡܕܪܫܬܐ، ܡܢ ܙܒܢܐ ܒܢܝܬܐ ܝܠܗ ܠܐܟܐ. ܒܘܬ ܗܕܟ ܐܕܝܘܡ ܒܬ ܗܡܙܡܚ ܒܘܬ ܡܬܐ ܕܒܕܪܫ. ܡܬܐ ܕܒܕܪܫ ܢܦܠܐ ܠܡܥܪܒܐ ܕܦܢܝܬܐ ܕܣܪܣܢܓ، ܠܪܚܩܝܘܬܐ ܕ500 ܡܬܪ̈ܐ ܡܢ ܦܠܛܐ ܓܘܢܝܐ ܕܐܣܪ ܒܝܢ ܣܪܣܢܓ ܠܢܘܗܕܪܐ. ܚܙܝܢ̈ܢ، ܓܘ ܡܬܐ ܕܒܕܪܫ ܒܬܦܩܐ ܝܘܚ ܥܡ ܡܝܩܪܐ ܡܡ ܡܝܢܣ ܚܢܐ، ܡܓܘܒܝܐ ܕܡܬܐ ܝܢ ܡܘܚܬܪ ܕܡܬܐ، ܕܗܡܙܡ ܠܢ ܒܘܬ ܬܫܥܝܬܐ ܕܡܬܐ، ܝܢ ܐܝܡܢ ܐܬܐ ܠܗܘܢ، ܝܬܒ ܠܗܘܢ ܝܢ ܫܟܢ ܠܗܘܢ ܓܘ ܡܬܐ، ܘܗܪ ܗܕܟ ܒܘܬ ܐܪܥܬܐ ܕܡܬܐ، ܒܘܬ ܢܘܗܪ̈ܐ ܐܚܪ̈ܢܐ. ܫܠܡܐ ܠܘܟ ܡܡ ܡܝܢܣ. ܫܝܢܐ ܘܠܫܪܝܫܢ ܝܠܘܟܘܢ ܬܡܐ ܠܐܟܐ. ܪܒܐ ܚܕܝܠܢ ܒܗܝ ܬܦܩܬܐ ܕܝܠܘܟܘܢ ܓܘ ܕܐܗܐ ܡܬܐ. ܣܒܒ ܐܝܬ ܐܪܩܠܝܬܐ ܗܘܝܐ ܓܘ منطقة. ܟܠ فترة وفترة ܚܕܪܐ عالم ܓܘ ܡܠܬ ܚܙܝܐ نواقص ܕܡܬܐ ܡܘܕܝ ܝܠܗ ܒܪܝܐ، ܡܘܕܝ ܝܠܗ ܒܪܝܐ ܒܘܬ ܡܠܬ، ܘܫܝܢܐ ܝܬܘܢ ܐܬܝܐ. نسبة ܕܡܬܐ ܬܘܬܐ ܝܠܗ ܫܢܬܐ ܕ1923 ܒܕܪܫ. ܥܘܡܪܐ ܐܝܬ ܗܘܐ ܓܘܗ ܩܕܡ، ܝܥܢܝ تقريبا ܒ10 ܫܢ̈ܐ ܒܬܪ ܗܕܟ. ܥܘܡܪܐ ܝܠܗ ܥܘܡܪܐ قديم. ܥܘܡܪܐ ܚܕܬܐ ܕܝܠܗ ܒܢܝܐ، 77 ܝܠܗ ܒܢܝܐ. ܣܪܣܢܓ ܩܕܡ ܒܕܪܫ ܬܘܬܐ ܝܠܗ ܒܬܪܝ ܫܢ̈ܐ. ܩܕܡ ܒܕܪܫ ܬܘܬܐ ܝܠܗ. ܐܝܡܢ ܕܝܘܚ ܐܬܝܐ ܠܐܟܐ، ܐܬܝܐ ܝܘܚ ܡܢ ܒܥܩܘܒܐ ܠܡܢܕܢ، ܡܢ ܡܢܕܢ ܡܠܬ ܦܘܪܦܣܬܐ ܝܠܗ. ܕܘܝܓܐ ܝܠܗ ܡܢ ܡܢܕܢ، ܟܠ عشيرة ܙܠܬܐ ܝܠܗ ܚܕܐ ܕܘܟܬܐ ܬܘܬܐ. ܘܦܘܪܦܣܬܐ ܝܘܚ ܡܛܝܐ ܝܘܚ ܠܐܟܐ ܫܢܬܐ ܕ1923 ܠܒܕܪܫ. ܘܬܘܬܐ ܝܠܗ ܡܬܐ ܐܟܐ. ܗܕܝܐ عدد نفوس ܕܝܠܗ ܓܘ ܡܬܐ ܝܠܗ 168 عدد نفوس ܕܝܢ ܕܝܠܗ موجود. ܘ33 عوائل ܝܠܗ. حاليا ܝܘܚ سكن ܗܕܝܐ ܓܘ ܒܕܪܫ. ܐܢ ܗܘܐ مجال ܒܢܝܢܐ وتقدم، ܗܠܐ ܒܬ ܗܘܐ ܙܝܕܝ، ܐܝܢܐ ܠܝܬ إمكانية ܐܢܫ̈ܐ ܕܝܬܒܝ. ܒܬ̈ܐ ܠܝܬ إمكانية ܐܢܫ̈ܐ ܕܦܠܚܝ. وبنسبة ܥܦܪܐ وأراضي، بنسبة ܕܘܟܬܐ ܟܠܗ تجاوزت المنطقة السورية. ܟܠܗ بصورة عامة ܕܒܩܬ ܡܢ حدود إلى حدود. ܟܠ ܡܬܐ ܣܘܪܝܐ ܐܝܬ تجاوز ܐܠܗ. ܐܝܬ تجاوز ܪܒܐ ܘܐܝܬ تجاوز ܒܨܘܪܬܐ ܘܟܠ منطقة ܐܗܐ موجودة ܕܝ حاليا ܕܝܘܚ ܒܚܝܐ ܓܘ ܕܐܗܐ ܐܬܪܐ. ܐܢܝ ܡܢܕܝܢ̈ܐ ܓܪܓ ܒܩܪܐ ܡܠܬ ܐܠܢ. طبعا ܐܚܢܢ ܬܡܐ ܝܘܚ ܙܠܝܡ̈ܐ. ܬܡܐ ܝܘܚ ܙܠܝܡ̈ܐ. ܐܢ ܕܝܘܚ ܒܚܝܐ ܓܘ ܕܐܗܐ ܦܪܐ ܟܠܢ ܒܚܝܐ ܡܘܚܕܕܐ. ܐܢ ܕܝܘܚ ܡܩܛܘܠܐ ܓܘ ܕܐܗܐ ܦܪܐ ܡܩܛܘܠܐ ܡܘܚܕܕܐ ܟܠܢ. ܬܡܐ ܝܘܚ ܙܠܝܡ̈ܐ. ܐܢܝ ܡܢܕܝܢ̈ܐ ܓܪܓ ܗܘܐ ܒܝܢܝ ܬܐ ܡܠܬ. ܡܡ ܡܝܢܣ، ܐܕܝܘܡ ܐܪܥܬܐ ܕܐܟܝ ܝܢܐ ܡܢ ܓܒܐ ܕܡܘܠܟܢ̈ܐ، ܟܠܗ ܒܫܡܐ ܕܒܢܘܢ̈ܐ ܕܡܬܐ ܝܢܐ ܝܢ ܠܐ؟ ܡܬܐ ܝܠܗ. ܟܠܗ ܒܫܡܐ ܕܐܢܫ̈ܐ ܕܡܬܐ ܝܠܗ. ܦܠܠܝ ܟܠ ܚܕ 38 ܕܘܢܡ̈ܐ. ܟܠ منطقة ܟܪܡܢ̈ܐ ܟܠ ܚܕ ܡܬܐ ܝܠܗ ܓܢܕܝ فرز ܝܠܗ. نسبة حدود ܕܝܢ ܒܝܠܢ ܒܝܠ ܣܪܣܢܓ حدود ܢܝܪܐ ܝܠܗ. ܒܝܠܢ ܒܝܠ ܣܪܕܪ̈ܘܐ حدود ܢܝܪܐ ܝܠܗ. ܐܢܝ مقسم ܝܠܗ ܥܦܪܢ. ܡܘܕܝ ܙܪܥܝܬܘܢ، ܩܝܛܐ ܝܢ ܕܢܬܐ؟ ܒܠܐ ܩܝܛܐ، ܛܡܛܐ ܝܠܗ، ܒܠܢܓܢܐ ܝܠܗ، ܫܫܡܐ ܝܠܗ، ܐܢܝ ܩܠܩܝܠ ܬܢ المنطقة ܕܡܘ ܐܝܬܢ، ܐܢܝ ܡܢܕܝܢ̈ܐ ܙܪܥܚ، ܐܢܝ ܝܠܗ. ܡܢ ܛܥܘܢܝܬܐ ܐܝܬܠܘܟܘܢ ܚܕ ܡܢܕܝ؟ ܚܒܘܫܬܐ ܝܢܝ، ܥܢܒܐ ܝܢܝ، ܬܝܢܐ ܝܢܝ، ܗܪܡܘܬܐ ܝܢܝ، ܐܢܝ ܡܢܕܝܢ̈ܐ ܐܝܬܢ. نسبة ܕܪܙܐ ܠܝܬܢ. ܪܙܐ ܠܐ ܙܪܥܚ. ܚܛܐ ܐܢܝ ܥܕܢܐ ܠܝܬܢ، تراكتور ܒܥܝܐ ܝܠܗ، مصرف ܒܥܝܐ ܝܠܗ. فلا، ܐܢ ܠܐ ܗܘܐ ܠܗ إمكانية ܡܝܪܝ ܒܬ ܗܘܐ ܠܗ، دعم ܒܥܝܐ ܝܠܗ. ܒܚܙܝܐ ܝܬܘܢ ܥܠ ܐܢܫ̈ܐ ܡܛܠܐ، ܐܢܫ̈ܐ ܟܦܝܢܐ ܝܠܗ، ܣܢܝܩܐ ܝܠܗ، ܗܕܘܠ ܒܣܦܪܐ ܠܥܠܓܐ. ܥܠܓܐ ܒܬ ܐܬܚ ܫܘܩܐ ܒܣ ܚܕ ܓܘܢܝܐ ܙܘܙ̈ܐ ܡܢܝܚ ܕܐܗܐ ܥܠܓܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ. ܓܘ ܬܦܩܬܐ ܐܚܪܬܐ ܒܬܦܩܐ ܝܘܚ ܥܡ ܡܝܩܪܐ ܡܡ ܕܢܚܐ ܗܘܪܡܙ، ܕܗܡܙܡ ܠܢ ܒܘܬ ܡܬܐ ܕܒܕܪܫ، ܒܘܬ ܐܗܘܠܬܐ ܘܒܘܬ تاريخ، ܝܢ ܬܫܥܝܬܐ ܕܡܬܐ ܘܐܝܟܢܝܘܬܐ ܕܗܘ ܝܘܡܐ ܘܐܗܘܠܬܐ ܕܐܕܝܘܡ. ܫܠܡܐ ܠܘܟ ܡܡ ܕܢܚܐ. ܒܫܝܢܐ ܛܒܬܐ، ܪܒܐ ܒܫܝܢܐ. ܡܓܕ ܐܢܐ ܐܝܟ ܕܐܬܝܐ ܠܒܠܝ، ܫܢܬܐ ܕ15 ܠ16 ܦܠܝܛܐ ܝܘܚ ܡܢ ܬܘܪܟܝܐ، ܡܠܬܢ ܟܠܗ ܥܒܪܬܐ ܝܠܗ ܠܐܝܪܢ. ܡܛܝܐ ܝܢܐ ܐܘܪܡܝ، ܡܢ ܐܘܪܡܝ ܝܬ ܐܝܟ ܡܬܢܝ ܐܒܗ̈ܢ، ܥܒܝܪܐ ܝܢܐ ܚܢܩܝܢ، ܥܒܝܪܐ ܠܒܥܩܘܒܐ، ܘܡܢ ܒܥܩܘܒܐ ܥܒܝܪܐ ܝܢܐ ܠܡܢܕܢ، ܡܢ ܡܢܕܢ ܡܠܬܢ ܒܘܪܒܙܬܐ ܝܠܗ. ܐܝܡܢ ܡܠܬܢ ܒܘܪܒܙ ܠܗ ܟܠ ܚܕ ܙܠ ܠܗ ܠܚܕ ܓܒܐ. ܚܕܟܡܐ ܙܠ ܠܗ ܬܠܕܫܬܐ ܘܚܕܟܡܐ ܬܠܥܟܐ ܘܚܕܟܡܐ ܠܕܘܟܢ̈ܐ ܐܚܪ̈ܢܐ، ܡܠܬ ܟܠ ܚܕ ܚܫ ܠܚܕ ܓܒܐ. ܐܝܐ ܕܒܕܪ. بالنسبة ܕܝܢ، ܐܚܢܝ ܐܬܝܐ ܝܘܚ ܓܘ ܕܐܝܐ ܡܬܐ ܫܢܬܐ 1923، ܗܝ، ܝܥܢܝ بالضبط ܒܝܠ 23 ܘ24، ܒܝܠ ܕܗܘ ܡܢܕܝ ܐܬܝܐ ܝܘܚ ܓܘ ܕܐܝܐ ܡܬܐ. ܐܝܓܗ ܕܐܬܝܐ ܠܒܠܝ، ܐܝܡܢ ܕܓܪܝܐ حكومة ܕܐܢܓܠܣܝ̈ܐ ܥܒܕ ܠܗ ضغط ܠܬܘܪܟܝܐ، ܡܚܐ ܣܩܢܐ ܐܢܐ ܡܠܬܢ. ܣܩܠܐ ܠܬܘܪܟܝ. ܣܩܠܐ ܠܬܘܪܟܝ ܥܒܪܢܐ ܓܘ ܐܫܝܬܐ، ܐܫܢܝܐ. ܥܒܪܢ ܓܘ ܐܫܝܬܐ، ܐܝܡܢ ܕܥܒܪܢ ܓܘ ܐܫܝܬܐ، ܐܢܓܠܣܢܝ̈ܐ طبعا، ܝܥܢܝ ܡܘܬܒܐ ܗܘܐ ܗܕܘܕ̈ܐ، ܥܒܕܢ دخل ܬܘܪܟܝܐ، ܐܡܪܢ ܛܪܘܕܘܢܐ. ܩܡ ܡܚܝܢܐ، ܐܢܐ ܗܝܓܗ ܝܬܝܐ ܠܒܠܝ. ܐܢܐ ܐܟܐ ܚܘܕܝܐ ܒܕܪܫ ܬܝܒܝ، ܘܡܚܫ ܐܘܦ ܐܚܢܝ ܦܠܛܠܢ. ܦܠܛܠܢ ܡܢ ܒܕܪܫ، ܙܠܢ ܗܠ ܣܘܪܬܘܟܐ. ܐܝܡܢ ܕܥܪܢ ܡܢ ܣܘܪܬܘܟܐ ܠܐܟܐ، ܢܦܘܚܬܢ ܘܚܛܢ ܘܩܡܚܐ ܕܐܝܬ ܗܘܐ ܠܢ ܡܢܕܝ ܕܗܝܓܗ، ܗܓܪܐ ܕܗܝܓܗ، ܟܠܗ ܝܢܐ ܚܘܝܕܐ ܒܩܕܕܐ. ܐܝܐ تاريخ ܕܗܠ ܗܝܓܗ. ܒܬܪ ܗܕܐ ܕܝܐ، ܝܥܢܝ ܫܟܝܪܐ ܐܠܗܐ ܕܝܐ مرتاح ܝܘܚ، ܘܠܐ ܝܠܗ ܐܚܘܠܬܢ ܐܝܟ ܩܡܬܐ. ܗܠܒܬ ܠܐ ܡܨܢ ܐܡܪܢ ܟܠ ܡܢܕܝ، ܐܝܬ ܕܠܘܡܝܐ ܓܘ ܐܬܪܐ، ܐܝܢܐ ܠܐ ܝܠܗ ܕܝܢ ܐܘܐ. فإذا ܕܝܐ ܨܦܝܝ ܝܘܚ، ܠܐ ܝܘܚ ܚܪܒܐ ܗܠ ܐܚܘܠܬܢ. ولو ܐܬܪܐ، ܐܝܩܐ ܝܘܚ، ܥܡܐ ܐܝܩܐ ܝܠܗ. بصورة عامة ܟܠܢ ܐܝܩܐ ܝܢܐ. ܡܥܒܕܘܢ ܚܕ ܡܘܕܝ ܒܘܬ ܫܢܬܐ ܕ61 ܒܥܕܢܐ ܕܩܘܡܐ ܕܐܝܠܘܠ، ثورة ܕܐܝܠܘܠ، ܡܘܕܝ ܬܚܪܬ؟ ܐܚܢܝ ܫܒܪܐ ܡܐܟܐ ܩܝܡܐ ܫܩܝܠܐ ܐܢܐ ܘܐܘܪܘ ܘܐܝܬ ܗܘܐ ܠܢ جماعة ܐܚܪ̈ܢܐ، ܝܡܪܝ ܐܡܕܝܐ ܗܘܠ ܐܣܝܬܐ. ܩܝܡܐ ܣܝܩܐ ܐܢܐ ܘܐܘܪܘ وجماعة ܪܒܐ، ܬܝܩܐ ܡܐܟܐ ܘܙܝܠ ܕܝܐ ܕܗܘܟܐ. ܡܢ ܕܗܘܟܐ ܨܠܐ ܬܡܐ ܦܝܬܐ ܒܣܦܢܐ ܘܣܝܩܐ ܠܐܡܕܝܐ. ܣܝܩܐ ܠܐܡܕܝܐ، ܡܨܚ ܣܩܪ ܠܐܡܕܝܐ، ܐܢ ܕܒܝܕܐ ܬܡܐ، ܡܢ ܢܓܕ ܒܙܠܐ ܐܡܪܢ ܡܪܐ ܐܡܕܝܐ ܗܘܠ ܐܣܝܬܐ ܬܣܩܚ، ܐܦ ܐܚܢܝ ܡܛܠ جماعة. الحركة دي. ܐܝ. ܡܠܐ ܐܡܪܢ زحمة ܡܛܝܬܘ، ܦܝܫܠܢ ܗܘ ܝܘܡܐ ܬܡܐ ܩܪܬܐ ܠܗ، ܗܕܐ ܦܝܫܠܢ، ܡܚܠܨܐ ܟܘܬܪܝ ܠܩܕܕܐ ܒܬ ܡܚܐ ܡܢ ܩܪܬܐ. ܦܝܫܠܗ ܩܕܡܬܐ، ܝܡܪܝ ܝܒܐ، ܝܡܪܝ ܒܬ ܕܪܚ. ܡܢܕܝ ܠܝܬܢܝ ܡܢ ܬܡܐ ܘܒܕܪܚ ܟܡܐ ܨܠܚ. ܐܬܝܐ ܕܝܪܚ ܡܢ ܬܡܐ، ܐܬܝܐ ܠܐܟܐ. ܒܬܪ ܗܕܐ، ܐܝ حركة ܦܝܫܠܗ ܙܝܕܠܗ ܗܠ 63. ܐܢܐ ܨܠܐ ܗܘܐ ܠܝ ܦܠܛܢ ܡܢ ܡܬܐ. ܨܠܐ ܗܘܐ ܠܝ ܫܘܠܢ̈ܐ ܦܠܚܐ. ܫܢܬܐ ܕ63 ܘܐܢ 64 ܗܘܐ ܐܢܐ بيان عبد الرحمن بزاز ܝܗܘܐ. زمان عبد الرحمن بزاز ܗܘ وزير. ܗܝܓܗ ܗܘܐ ܐܢܐ هدنة ܟܠܐ ܗܘܐ ܠܗ، ܗܝ هدنة ܕܝܢ ܚܕ ܡܕܐ ܨܦܝܝ ܗܠ 70. 70 ܗܘܐ ܐܢܐ بيان ܕ11 آذار، 11 آذار ܫܘܝܢ ܠܟܠܢ. ܘܗܝܓܗ ܝܥܢܝ وضع ܕܝܢ تقريبا ܒܣ ܬܙܐ ܡܢ ܕܝܐ. موجب ܩܘܠ حكم ܡܢܢ ܓܘ ܕܗܘ بيان، ܓܘ ܕܗܘ ܗܢܐ، ܝܥܢܝ ܗܘܐ ܠܗ حقوق كامل. ܐܝܢܐ ܒܚܪܬܐ ܗܘܐ ܠܗ ܫܘܚܠܦܐ ܘحكم ܚܕܪܗ، الملة عامة ܚܕܪܗ. الكردية ܘܐܠܢ، ܐܠ ܟܠܬܐ. ܒܣܝܡܐ ܪܒܐ ܪܒܐ. ܩܒܠܬ ܒܣܝܡܐ ܪܒܐ. ܫܡܟܝ ܒܫܝܢܐ؟ ܢܓܝܒܐ ܒܢܫ. ܪܒܐ ܒܫܝܢܐ. ܡܨܢ ܬܢܝܬ ܠܢ ܚܕܟܡܐ ܒܘܬ ܡܬܐ ܕܐܟܝ ܝܠܗ ܚܝܘܬܘܟܘܢ ܠܐܟܐ؟ ܒܠܐ ܩܕܡܬܐ ܨܦܝܝ ܝܘܚ ܗܘܐ. ܐܕܝܐ ܝܥܢܝ في وقت الحاضر ܚܕܟܡܐ أحوالات ܕܝܢ ܫܘܚܠܦܢܐ. ܝܥܢܝ ܠܐ ܝܘܚ ܨܦܝܝ ܡܐܟ ܩܕܡܬܐ. ܘܫܟܝܪܐ ܫܡܐ ܕܐܠܗܐ، ܝܥܢܝ ܒܨܝ ܕܝܘܟܘܢ ܘܕܝܢ ܕܩܡ ܠܗ ܐܬܘܪ، الحمد لله وشكر، ܚܕܟܡܐ ܒܠܟܐ ܒܘܫ ܬܘܚ، ܝܥܢܝ ܒܘܫ ܨܦܝܝ ܚܕܟܡܐ. ܫܟܝܪܐ ܡܪܝܐ. ܫܟܝܪܐ ܐܠܗܐ. ܡܘܕܝ ܦܠܚܝܬܘܢ ܓܘ ܡܬܐ ܕܝܐ ܐܚܬܘܢ؟ ܦܠܚܘܬܐ. ܗܐ، ܒܣ ܟܘ ܡܢܕܝ ܠܝܬ ܠܢ ܒܣ ܦܠܚܘܬܐ ܒܛܡܝܪܐ ܘܩܙܡܐ ܘܒܐܢܝ ܡܢܕܝܢ̈ܐ ܝܥܢܝ ܦܠܚ. ܡܘ ܙܪܥܝܬܘܢ؟ ܙܪܥܚ ܛܡܛܐ ܘܐܢܝ ܡܢܕܝܢ̈ܐ، ܒܨܠܐ ܘܬܘܡܐ ܘܐܢܝ ܡܢܕܝܢ̈ܐ. ܒܣܝܡܬܐ ܪܒܐ ܪܒܐ. ܒܣܝܡܐ ܪܒܐ ܒܬ. يا أهلا وسهلا، ܒܫܝܢܐ ܐܬܝܠܘܟ. ܚܙܝܢ̈ܢ، ܐܚܢܢ ܠܐܟܐ ܝܘܚ ܓܘ ܥܕܬܐ ܕܡܪܝ ܓܝܘܪܓܝܣ ܓܘ ܡܬܐ ܕܒܕܪܫ. ܒܬܦܩܐ ܝܘܚ ܥܡ ܡܝܩܪܐ، ܫܠܡܐ ܠܘܟ. أهلا، أهلا، ܒܫܝܢܐ. ܫܡܘܟ ܒܫܝܢܐ؟ ܐܫܘܪ ܝܥܩܘܒ ܡܪܝ ܓܝܘܪܓܝܣ ܒܙܐ. ܪܒܐ ܒܫܝܢܐ. ܡܨܢ ܬܢܝܬ ܠܢ ܒܘܬ ܥܕܬܐ ܐܝܡܢ ܦܝܫܠܗ ܒܢܝܬܐ ܘܫܘܦܐ ܕܡܘܕܝ ܥܕܬܐ ܘܐܚܘܠܬܐ ܕܐܕܝܘܡ ܕܐܟܝ ܝܢܐ ܓܘ ܡܬܐ؟ ܥܕܬܐ ܩܕܡܝܬܐ ܦܝܫܠܗ ܒܢܝܬܐ ܓܘ ܦܠܓܐ ܕܡܬܐ ܒܫܢܬܐ ܕ1902. ܒܬܪ ܕܐܟ ܦܝܫܠܗ ܬܠܝܩܬܐ ܥܕܬܐ، ܫܢܬܐ ܕ1972 ܦܝܫܠܗ ܒܢܝܬܐ ܚܕܐ ܥܕܬܐ ܐܚܪܬܐ ܒܫܘܦܐ ܓܘ ܫܘܦܐ ܕܗܘ ܥܕܬܐ ܕܡܪܝ ܓܝܘܪܓܝܣ ܓܘ ܡܬܐ ܕܒܕܪܫ. ܫܢܬܐ 1977 ܦܝܫܠܗ ܒܢܝܬܐ ܐܝ ܥܕܬܐ ܕܟܬܝܒܐ ܕܝܗ ܩܕܡ ܕܝܗ ܒܫܡܐ ܕܡܪܝ ܓܝܘܪܓܝܣ، ܒܫܡܐ ܕܩܕܝܫܐ ܡܪܝ ܓܝܘܪܓܝܣ ܓܘ ܡܬܐ ܕܒܕܪܫ. ܡܘܕܝ ܝܢܐ ܚܘܦܛ̈ܐ ܕܥܕܬܐ ܐܢ ܐܝܬܠܘܟܘܢ ܓܘܩܐ؟ ܐܟܐ ܓܘ ܡܬܐ ܩܡ ܐܪܒܥ ܫܢ̈ܐ ܥܒܕ ܠܢ ܚܕ ܣܝܥܬܐ ܕܐܚܘܢܘ̈ܬܐ ܘܚܬܘ̈ܬܐ، ܫܘܬܐܣ ܠܢ ܒܝܬ ܝܘܠܦܢܐ ܡܫܝܚܝܐ ܡܢܕܝ ܩܕܡܝܐ، ܘܡܢܕܝ ܬܪܝ ܒܠܫܢܐ ܕܐܘܡܬܢ ܐܬܘܪܝܬܐ، ܒܝܬ ܝܘܠܦܢܘܬܐ ܦܬܚܚ ܗܘܐ ܡܕܪܫܬܐ ܒܩܝܛܐ، ܘܒܣܬܘܐ ܒܝܬ ܝܘܠܦܢܐ ܕܠܫܢܐ ܐܬܘܪܝܐ. ܘܗܕܝܐ ܕܣܬܐ ܓܘܢܩܐ ܘܚܡܬܐ ܕܥܕܬܐ ܙܘܕܐ ܡܢ 50 60 ܓܢܬ̈ܐ ܝܢܐ ܓܘ ܣܝܥܬܐ ܕܐܚܘܢܘ̈ܬܐ ܓܘ ܡܬܐ ܕܒܕܪܫ. ܓܘܢܐܝܬ ܝܢ بصورة عامة، ܡܘܕܝ ܦܠܚܝܬܘܢ ܓܘ ܡܬܐ؟ ܓܘ ܡܬܐ ܦܘܠܚܢܐ ܗܕܝܐ ܝܠܗ ܙܪܘܥܬܐ ܝܠܗ. ܙܪܘܥܬܐ، ܐܟܪܘܬܐ. ܘܡܢܕܝ ܐܟܪܘܬܐ ܒܥܝܐ ܠܗ ܗܕܝܐ، ܒܥܝܐ ܙܪܘܥܬܐ ܚܕܬܐ، ܒܥܝܐ ܠܗ ܡܟܢܟܐ، ܒܥܝܐ ܠܗ ܬܪܟܬܝܪ̈ܐ، ܒܥܝܐ ܠܗ ܡܢܕܝܢ̈ܐ، ܘܡܬܐ ܢܦܝܠܬܐ ܝܠܗ ܪܒܐ. ܬܪܟܬܝܪ̈ܐ ܠܝܬ ܠܗܘܢ، ܙܪܘܥܬܐ ܦܪܘܫܬܐ ܝܠܗ، ܡܝܪܐ ܝܠܗ. ܟܐ ܙܪܥܝ ܡܢܕܝܢ̈ܐ ܛܡܛܐ، ܚܝܪ̈ܐ، ܒܪܙܪܥܐ، ܓܘܠܒܪܫ، ܐܢܐ ܡܢܕܝܢ̈ܐ. ܘܐܝܬ ܠܗܘܢ ܟܪ̈ܡܢܐ، ܒܣ ܡܢܕܝ ܪܒܐ ܡܬܐ ܢܦܝܠܬܐ ܝܠܗ. ܡܨܬ ܐܡܪܬ ܠܢ ܐܕܝܘܡ ܟܡܐ ܝܠܗ ܡܢܝܢܐ ܕܟܠܦܬܐ ܕܟܠܗ ܡܬܐ؟ طبعا ܡܬܐ ܐܝܬ ܗܘܐ ܪܒܐ ܐܢܫ̈ܐ ܟܠܦܬܐ ܐܝܬ ܗܘܐ ܓܘܗ ܩܕܡܬܐ. ܒܣ ܐܕܝܐ ܒܘܪܒܙܐ ܝܢܐ ܟܠܗ ܓܘ ܡܕܝܢܬ̈ܐ، ܓܘ ܒܓܕܕ ܝܢܐ، ܓܘ ܡܘܨܠ ܝܢܐ، ܓܘ ܟܪܟܘܟ ܝܢܐ، ܓܘ ܒܨܪܐ ܐܝܬܢ. ܐܝܢܐ ܐܕܝܐ ܒܚܝܐ ܝܢܐ ܙܘܕܐ ܡܢ 35 ܟܠܦܬܐ ܐܕܝܐ ܓܘ ܡܬܐ ܒܓܢܗ. ܐܢ ܐܚܪܢܐ ܕܝܢܐ ܪܚܩܐ ܡܢ ܡܬܐ، ܐܢ ܓܘ ܒܓܕܕ، ܐܢ ܓܘ ܟܪܟܘܟ، ܐܢ ܓܘ ܡܘܨܠ، ܡܘܕܝ ܒܘܬ ܕܝܗ ܠܐ ܡܚܒܝ ܕܥܪܝ ܠܐܟܐ ܘܙܪܥܝ ܐܪܥܝܗܝ؟ ܐܕܝܐ بالنسبة ܠܙܪܘܥܬܐ، ܐܢ ܕܝܢܐ ܒܚܝܐ ܓܘ ܒܓܕܕ، ܐܢ ܡܘܨܠ، ܟܠ ܚܕ ܦܠܚܐ ܝܠܗ ܒܫܘܠܐ، ܐܢ ܐܝܬܠܗ ܪܒܝ ܪܒܝ، ܐܝܬܠܗ مهندس مهندس ܝܠܗ، ܡܚܪܐ ܝܠܗ، ܐܝܬ ܟܠ ܚܕ ܒܫܘܠܢ̈ܐ ܓܢܗ ܓܘ ܒܓܕܕ. ܐܚܘܠܬܢ ܠܐ ܝܢܐ ܨܦܝܝ، ܐܢܫ̈ܐ ܕܥܪܝ ܡܢ ܒܓܕܕ ܝܢ ܡܢ ܡܘܨܠ ܐܬܝ ܠܐܟܐ. ܐܢ ܐܬܝ ܠܐܟܐ ܒܥܝ ܠܗܘܢ ܒܬܘܢ̈ܐ، ܒܥܝ ܠܗܘܢ ܕܘܟܢ̈ܐ ܬܗܘܐ، ܙܚܡܬ ܝܠܗ ܫܘܠܢ̈ܐ ܗܡ ܠܝܬ ܠܐܟܐ. ܡܢ ܕܗܘ ܡܢܕܝ ܩܕܡܝܐ. ܘܐܝܬ ܪܒܐ ܡܢ ܐܢܫ̈ܐ ܡܬܐ ܦܠܝܛ ܠܗܘܢ ܠܒܕܪ، ܓܘ ܐܬܪ̈ܘܬܐ ܓܪܝܒܘܬܐ، ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܓܘ ܟܠܝܦܘܪܢܝܐ، ܓܘ ܣܘܝܕ، ܓܘ ܟܢܕܐ، ܪܒܐ ܡܢ ܐܢܫ̈ܐ ܡܬܐ ܦܠܝܛ ܠܗܘܢ ܠܒܕܪ. ܒܣܝܡܐ ܪܒܐ. ܫܝܢܐ ܘܒܣܝܡܐ ܪܒܐ.